ທັກທາຍສະບາຍດີພີ່ນ້ອງ ມາພົບມາພໍ້ຊ່ອງແມ່ນ້ອງບອຍຄືເກົ່າຄືເດີມ. ຍາມມື້ແລງຄ່ຳໆ ແລ້ວກະເຮັດຢູ່ເຮັດກິນພີ່ນ້ອງ. ປ້າບົວເພິ່ນຊິຜັດເຜັດປາ ຜັດປາລວມ ເຜັດພີ່ນ້ອງ ບໍ່ໄດ້ຜັດດົນລະ. ມີປານິນນຳກັບປາດຸກນ້ອຍເນາະ ພີ່ນ້ອງ ໄດ້ປາດຸກນາເນາະ ຜັດປາດຸກນາ ທີ່ລຸງພອນໄປຕຶກມື້ນັ້ນແຫຼະພີ່ນ້ອງ. ບໍ່ທັນໄດ້ເຮັດກິນ ອາດຈະເຮັດກິນ ຜັດເຜັດປາດຸກນາ ເບິ່ງດູຈັກບາດເນາະພີ່ນ້ອງເນາະ. ບໍ່ໄດ້ກິນດົນລະໃດ ຕັ້ງແຕ່ນ້ອງບອຍບໍ່ຢູ່ບໍ່ໄດ້ຜັດແລ້ວເນາະ. ຜັດອີກສາກ່ອນ ຜັດເອົາໃຈນ້ອງບິກກ່ອນມື້ນີ້. ແມງຍໍແລ່ນກາຍໜ້າກ້ອງວິວ ແມງໄມ້ ເຫັນດີແທ້ເນາະ. ສະບາຍດີຍາມຄ່ຳຈ້າພີ່ນ້ອງ ເຂົ້າຄົວແຕ່ງຢູ່ຄົວກິນກັບປ້າບົວຈ້າ ມາຈ້າ ຜັດເຜັດຈ້າ ຜັດເຜັດ ຜັດເຜັດ ໃສ່ອັນນີ້ລົງໄປ ໃສ່ຜົງນົວ ໃສ່ຫຼາຍນົວຫຼາຍ ໃສ່ໜ້ອຍນົວໜ້ອຍ ໃສ່ຫຼາຍແຊບຫຼາຍ ໃສ່ໜ້ອຍຫວານໜ້ອຍ ນີ້ກະໃສ່ຫຼາຍຫວານຫຼາຍ ນ້ຳຕານ ຫອມແລ້ວພີ່ນ້ອງ ຫອມຫວຍແລ້ວ ຫອມ ຫອມມາແລ້ວຈ້າ. ເຈົ້າເຮັດຫຍັງຕຸ່ມຕ່ຳຕຸ່ມຕ່ຳ ໄທບ້ານ ບໍ່ຮູ້ ຢູ່ນຳກັນກະຖາມກັນວ່າເຖົ້າເນາະ. ບໍ່ ຄືໄດ້ຍິນແຕ່ໂດນ ແຕ່ກ່ອນເຂົາລົງສວນກໍໄດ້ຍິນ ເດັກນ້ອຍເຂົາຫຼິ້ນກິລາແຫຼະ ເຕະບານ. ເປັນຈັ່ງເລີ ອະລ່ອຍ ຂາດຫວານນິດໜຶ່ງ ປ້າບົວເຕີມອີກກ່ອນນິດໜຶ່ງ. ມັນຕ້ອງຫວານນິດໆ ເດີ້ພີ່ນ້ອງເອີຍ. ໂອເຄເລີຍ. ສີສັນໜ້າຮັບປະທານເລີຍ. ໄດ້ທີ່ແລ້ວມັນເນາະພີ່ນ້ອງ ກົດອຸກໆໆໆແລ້ວ ກຳລັງເດືອດ ຕ້ອງໄຟແຮງໆ ເດືອດແລ້ວ ເດືອດແລ້ວ ຊິມອີກເລາະ ຫຼັງຈາກເຕີມນ້ຳຕານ ວ້າວ ແຊບແລ້ວຈ້າ. ໃບມະກູດຊອຍ ໂຫລະພາລົງກ່ອນ. ຄືບໍ່ດອກມາໃສ່ ດອກຫຼາຍຫຼາຍ ໃສ່ໂຫລະພາ ໃສ່ນຳຢູ່ ນີ້ພີ່ນ້ອງ ປາລົງບັດນີ້ພີ່ນ້ອງ ປາກະທັງປານິນ ທັງປາອັນນັ້ນ ທັງປາດຸກ ທັງປາດຸກນາ ສອງແນວປາເລີຍມື້ນີ້ ລວມຮິດ. ວ້າວ ວ້າວ ພີ່ນ້ອງ ໂອ້ ຄຸກກ່ອນພີ່ນ້ອງ ຄຸກກ່ອນ ຄຸກໃສ່ໄຟ ເພິ່ນຊິບໍ່ກອບ ຕ້ອງເອົາມາຄຸກນອກໄຟ. ໂອ້ຍ ຫອມ ຫອມ ຫອມຈ້ະ ຫອມ ຫອມຈ້ະພີ່ນ້ອງ ໄດ້ແລ້ວນີ້ເນາະ ວ້າວ ຫິວເຂົ້າແລ້ວ ລຸງພອນຫິວເຂົ້າ ເຫັນແລ້ວ ໂອ້ຍ ຂໍວາງກ່ອນ ປວດມື ເຫັນແລ້ວກໍຫິວເຂົ້າ ຫິວເຂົ້າທັນທີ. ໂອ້ຍ ພີ່ນ້ອງ ສີສັນໜ້າກິນມາກ ມາເດີ ມາເດີພີ່ນ້ອງ ອາຫານລຸງພອນ ປ້າບົວ ນ້ອງບິກ ນ້ອງບອຍມັກແທ້ໆເດນີ້ໄດ໋ ມາເອງ ມາ. ໂອ້ຍ ຕັກໃສ່ຈານແລ້ວພີ່ນ້ອງບາດນີ້ ໂອ້ ພໍດີກັບນ້ອງບິກເອົາງົວເຂົ້າແລງ ກະລຸກກຸກກັກ ກະລຸກກຸກກັກ ແລ້ວ ແລ້ວ ເອົາເຂົ້າແລ້ວແລ້ວ ອັດປະຕູຮົ້ວບໍ່ ສຽງດັງກະລຸກກະລຸກ. ວ້າຍ ເຂົ້າແລ້ວບໍ່ລູກ? ເອີ້ນປ້າຈຽບມາເດີລູກ ໄປເບິ່ງລູກງົວເຂົ້າບໍ່? ງົວໃຜເຂົ້າກະລຸກກະລຸກ ງົວເຂົ້າ ວ້າຍ ງົວອີແດງເນາະ ເອົ້າ ບໍ່ໄດ້ຜູກມັນຕິ? ດຳບໍ່ ອີແດງດຳນ້ອຍ ດື້ເດ້ອີດຳນ້ອຍ ເຕັມຈານພີ່ນ້ອງ ປາດ ໂອ້ ກະທະກະບັກໃຫຍ່ນີ້ ຈານກະບັກໃຫຍ່ ເຕັມຈານພີ່ນ້ອງ ບານເທີເລີ ຫາມ ມາຖ້ວຍເອົາບ່ວງເຂົ້າຫາມ ກິນໃນເຮືອນ ມາ ກິນເຂົ້າຈ້ະ. ມາ ມາພີ່ນ້ອງມາ. ະຫວັດດີ ເຂົ້າຍາມແລງຈ້າພີ່ນ້ອງ ມາຈ້າ. ສະບາຍດີພີ່ນ້ອງ ມາ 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 ກິນເຂົ້ານຳກັນເດີ ຍາມມື້ແລງ. ວ້າວ ຍາມມາແຈັບ ຍາມມາ. ຄູ່ສຸກຄົນ. ອາຫານໂປດນ້ອງບິກວັນນີ້ພີ່ນ້ອງ. ຜັດປາລວມ. ທັງປາດຸກ ທັງປານິນເດີນີ້ນະ. ປານິນກໍເຫຼືອແຕ່ມື້ນັ້ນແຫຼະ ໃສ່ຕູ້ໄວ້ ເອົາອອກມາທອດໃສ່ກັນ ມັນສະເຫຼີຍເນາະພີ່ນ້ອງ. ຕອນໃຫຍ່ເດ້. ກິນມື ໂອ້ ໂອ້ ຕອນໃຫຍ່ແທ້. ອາຫານຍົກເລີຍຄ່ະ ອາຫານອີ່ມ. ຄືມັກ ມັກແທ້ເດ້. ເອີ ບໍ່ທ່ຽງບໍ່? ຕີນກໍ ແຫ້ງກໍແຫ້ງໂພດ ຍາຍບົວເຮັດນະ. ບໍ່ທັນໄດ້ກິນລະຕີເລີຍເນາະພີ່ນ້ອງ. ແຕ່ບໍ່ແມ່ນຂອງດຳລາບເລີຍ. ຜັດເຜັດຈ້າ ບໍ່ແມ່ນແກງເຜັດຈ້າ. ຊິເອົານ້ຳລາດໄດ້ຈັ່ງໃດ? ໂອ້ຍ ສາມຄົນເດ້ ກິນບໍ່ເບິດ. ຕ້ອງແມ່ນ ກິນມື້ດີກວ່າ. ແມ່ນຍິງຜັດອັນນີ້ນະ. ກິນເຂົ້າຫຸງກໍບອກວ່າຊິກິນມື້ນີ້ລະ ລູກທຸກ ລູກທຸກ. ໂອ້ຍ ແຊບ. ເອົາມືຂະຍຳຂະຍຳ ແລ້ວກໍຫຸບເຂົ້າກິນໂລດ. ແມ່ນບໍ່? ມືນີ້ ແມ່ໃຊ້ມືໃດ? ໃຊ້ມືນີ້ເຫລອ? ແຊບ ແຊບຈ້ະ. ມາເດີພີ່ນ້ອງ ມາເດີ. ລົມມື້ນີ້ ກິນຕາເວັນ. ລົມໜາວມາອີກແລ້ວ. ໄປຂຶ້ນບ້ານເຈ້ ຂຶ້ນໄປຂຶ້ນທາງ. ໄດ້ມີງານມາແຕ່ວ່າງເນາະ ກໍເລີຍເລີກບິນຂຶ້ນນີ້ ເຮັດການເຮັດງານ. ລົມໝູນ. ລົມໝູນ ໄຮເດີ ໄຮໝູນ. ຕ້ອງເຕັ້ນໄຮເດີເດ້ ຖ້າປູນ. ເຂົາເລີກແລ້ວ. ມື້ນີ້ຫວາເປັນມື້ສຸດທ້າຍ. ມື້ສຸດທ້າຍ. ເຄີຍນີ້ໄປກິນບໍ່ຄົນ. ປາກແຊງ. ບາງຄົນ ເອົາ ແຈ້ງປິດກ່ອນ ຄືເຮັດຫຍັງກິນເນາະ ໄປລົບຫຼູ່ນັ້ນແຫຼະ. ບຸນວັດພູພຸ້ນ ວັດພູຈຳປາສັກພຸ້ນ ເຂົາເຈົ້າມ່ວນ ງາມເລີຍ ເຂົາເຈົ້າລົງ. ເວີຍ ວາສະໜາບໍ່ໄດ້ໄປດອກ. ເຂົາເຈົ້າລົງຮູບ ເຂົາເຈົ້າໄປ. ເຂົາເອີ້ນວ່າບຸນບໍ່ຮອດ. ພູຈຳປາສັກ. ບຸນບໍ່ຮອດຍອດບໍ່ກຽກບໍ່? ແມ່ເຮົາໄດ້ໄປເດີ. ຄືກັນກັບຂ້ອຍຫັ້ນແຫຼ້ວ ຜູ້ຢູ່ໄກວຽງຈັນຍັງຮອດວຽງຈັນຈັກເທື່ອ ບາດລົງມາເມຍຢູ່ພີ້ປາກກາງວຽງຈັນ ໄປນຳເຂົາເຈົ້າພຸ້ນເດ້ 3 ປີ. ເບິ່ງເຂົາບໍ່? ເບິ່ງໄໝ? ໄມ່ເບິ່ງ ຍັງ ຄັນເບິ່ງຕ້ອງປະທຸມລາດເນາະ. ສັດບ່າວລະຟອມລົງລະເຮັດໂຊກໆເລີຍເດີ. ມາເຈົ້າແມ່ນເນາະຂ້ອຍ ໃກ້ແລ້ວ ໃກ້ຮອດຍາມນາກໍແມ່ນເນາະຂ້ອຍ. ໃຫ້ເອົາໃຫ້ລົດຈັກກັນ ປ້ອນແມ່ເນາະ. ອີກນັ້ນເບິດຕະລິດ. ເອົານັ້ນກໍຈຳເປັນແລ້ວບໍ່ວິກ ມັນຍັງປອດໄພເນາະ. ຈູງຍ່າງເອົາຕາມຕົວລົດ ເປັນຫຍັງລົດມັນມັນ. ອັນລາເລັບຍາວພິໂກ. ໝໍຄືເຫຼືອມັນເລາະເອີ. ຈັກສະລິງ ສະລິງມາແຕ່ເປັນ ຈັກຍາກ ຢ້ານມັນກໍອອກເລກ 3 ເລກ 2 ເລກ 3 ບໍ່ດົງເນາະ. ລົດມັນບໍ່ມັກນີ້. ພໍຕະກີ້ທີ່ຂັບເປັນຫຍັງເດ້. ອັນນີ້ລົດມັນມັກມັນຫຼຸດ. ເມື່ອກໍຍັງເປັນເພື່ອນ. ຂີ່ມໍເຕີໄຊບໍ່ເປັນ ມັນດີແລ້ວ ແມ່ບົວຈັ່ງຊິບໍ່ເປັນຫ່ວງ ບໍ່ໄດ້ໄປທາງໃດເນາະພີ່ນ້ອງ. ນ້ອງບິກຂີ່ມໍເຕີໄຊບໍ່ເປັນ ແມ່ກໍຫາຍຫ່ວງໄປເປາະໜຶ່ງ. ແຮ່ງທາງມັນຄືເຂົາເຮັດມາຊິໄດ້ ແຮ່ງຊຸມື້ນີ້ແຮ່ງຖະໜົນຄອນກຣີດຊ້ຳ. ຈອກມີຢູ່ຈອກ ບໍ່ມີຈອກຄັບ ມີແຕ່ດຽວບໍ່ມີຈອກ. ເອົາແມ່ ເຂົ້າມາ ລືມເອົາຈອກມາເລີຍເດ້. ເອົາ ຕັກເຂົ້າມາ. ເອົາຈອກ ເມນູຂ້າວໝົດໝໍ້ ໃຫ້ເບິ່ງນະ ນະ. ລຸງພອນເບິ້ນສອງຈານ ລຸງພອນ. ເສຍດາຍເລີຍ. ບໍ່ວ່າໄງ ເຕັມກິນທັນນັ້ນເລີຍ ເຮົາກິນແຕ່ເຊົ້າຫຼາຍເນາະ. ເມນູຂ້າວໝົດໝໍ້ວ່າແລ້ວ ດົນແລ້ວເດ້ບໍ່ໄດ້ຜັດກິນ. ກິນໜ້ອຍດຽວ ແມ່ເຈັບທ້ອງ ເຈັບທ້ອງ. ເອົາຫຼາຍບໍ່ຫັ້ນ? ພໍແລ້ວ. ອ່ະ. ກິນໄປກິນມາ ເອົາມືຂະຫຍຳນະ ແຊບກວ່າຫຍັງວະ ເອົາມືຂະຫຍຳເຂົ້າ. ເຫັນຄືກັນ. ອີ່ຫຼີເດ້ ເຈົ້າລະ ເລີຍໄປຫາເບິ່ງລະ. ເຮົາວ່າໄຄແນ່ແລ້ວເຮົາວ່າ. ຍັງ ເຮົາວ່າຊິໄປເລີຍ ບອກກ່ອນນະ. ເຮັດນະ ກ້ວຍນະ ບອກແຕ່ມື້ຄືນນີ້ເດ້. ບໍ່ໄດ້ໄປ. ຈັກແລ້ວເອີຍ ເພິ່ນກໍຍັງເບິ່ງນອກບໍ່ຈັກ. ດີແລ້ວມັນບໍ່ໄດ້ທອດກ້ວຍ ແຕ່ວ່າໄດ້ລູກຄ້າ. ມີຄອມເມັນໜຶ່ງບອກວ່າ ບອກເຈົ້າແນ່ ໄປເບິ່ງເອົາຢູ່ບ້ານອຳມາລາ ກ້ວຍບໍ່ອຶດ. ບ້ານອຳມາລາມີທີ່ໄໝ? ມີບໍ່? ບໍ່ນະ. ຫຶ? ບໍ່ ບໍ່. ແນ່ ອຳມາລາມີຕັ້ງກ້ວຍໜຶ່ງ. ເພິ່ນກໍວ່າ ເພິ່ນເຫັນບໍ່? ບ້ານຜູ້ອື່ນພຸ້ນແຫຼະເຮີ ບໍ່ແມ່ນຢູ່ເຮືອນອຳມາລາກະ. ນີ້ນະ ໂທຫາຕາດອງມັນນັກແທ້ ກ້ວຍເຂົາມີນະ ມີຄຳເນາະ ເຂົາຂາຍຄືກັນ. ເຈ້ຈຽບບອກວ່າບໍ່ມີເດີຈ້າ ທີ່ບ້ານອຳມາລາ ສະແດງວ່າເພິ່ນໂທຫາກັນແລ້ວ. ບໍ່ໄດ້ໂທ. ຮະ? ອີ່ມ ກິນນ້ຳໃສ່ຫຼາຍບໍ່ອີ່ມມາກວດ. ອີ່ມແລ້ວ. ກິນນ້ຳໃສ່ສອງຈອກອີ່ມເລີຍ. ໂຕໄປກໍມັນເສຍ ເປັນຫຍັງ? ມັນຍາກຮັບຄືຫຍັງນະ? ວ່າຄົນທຳການທຳງານ ໂທດູໆ ເອົາແລ້ວບໍ່? ນີ້ນະ ຂອງເຂົາໂມໂນ ຂອງເຂົາໄອ້ເຕີຍນີ້ ເຂົາປາມັນເນົ່າຖິ້ມມາລາກມັນກ້ວຍເຂົາເຈົ້ານະ. ເຮົາກໍໄປເບິ່ງຫັ້ນແຫຼະຕິ ຄັນມັນມີກໍເອົາລະ. ກິນອັນໃດດີວະ ກິນປາດຸກນາ ຫຼືກິນປານິນ? ຄືອັນລະສອງສາມຫວີ ມີແຕ່ຫວີມັນເບັງນະ ມັນຢູ່ໃກ້ໆນ້ຳ. ເອີ ແມ່ນ. ເອີ ແນວນັ້ນລະ ໄປຫາໂລດມື້ອື່ນນະ ຢ່າເວົ້າຊື່ໆ ຫາມາທອດຫອຍຂາຍ. ຄັນມັນຮ້ອນ. ໂອ້ ຖາມຕາດອງໄວ້ກ່ອນ. ມັນຂາຍຈັ່ງໃດ? ໂລລະພັນ. ອັນນີ້ກ້ວຍ ມີເບີຢູ່. ຍາມແລງຫາຍາກເລີຍ. ເພາະເລີຍນີ້ແມ່ງົວເຂົາບໍ່ໄດ້ເຂົ້າເນາະ ເຂົາໝັກແລ້ວເຂົາປູກໄວ້ນຳຄັນນາໃຫຍ່ ມັນມ່ວງແລ້ວບວກກັບບໍ່ນັ້ນກໍຕົວ ຈັກໜ້ອຍ. ເພາະມັນເລີ່ມເປັນຫົວແລ້ວ. ມື້ນີ້ວັນທີເທົ່າໃດແລ້ວ? ມາແລ້ວນະ. ປູ ມີດໄດ້ກໍໄປຊື້ມາໃສ່ກໍ ຢູ່ຫັ້ນຕິນະ. ມີບໍ່? ໂອ້ຍ ຊື້ມາໃຫ້ກວ່າ ເທົ່າໃດອະ? ຈັກແລ້ວ ມັນກໍ ຖາມໃຫ້ເດີ ມີດສະໄລກໍໄດ້. ມັນເປັນ ໂອ້ຍ ເຂົາຈັບມັນໄປຊື້ກັນ ມັນຈະງ່າຍ. ມັນຍົກຈຸດນີ້ກໍລົງ ກະຫາລົງເບິ່ງນະ ອັນເຈົ້າມາກ່ອນ ໂອ້ຍ ປວດ ຂາໄປເນາະ ຂາເອງ ເອົາມາຕົ້ນແຫຼະ ໄດ້ ໄດ້ແຕ່ນອນ ໄດ້ແຕ່ນອນ ບໍ່ສະບາຍ. ເອົາກ້ວຍກະລາຍກໍມັນຕື່ນໄປທາງນັ້ນ. ຕື່ນ ມັນຢູ່ໃນນອກ ດິນຂອງ ກໍຄືດິນຂອງເຮົາ. ຂອງລາວ ລາວອັນຕົກ ອັນເປັນອັນນັ້ນເດ້ ເຮີ້ຍ ເຮັດຄືຄອງໃສ່ໄກ່ນີ້ ລາວກໍປູໂນ່ນຫັ້ນເດ້ ນ້ຳລາວເປີດໃສ່ຕະຫຼອດ ໃສ່ອັນໃດຈະລວດແບບນີ້. ມັນຈັ່ງອັນນັ້ນ ຄອງໃສ່ໄກ່. ປີໜ້າ ມີກຸ້ງຮອດອີ່ຫຍັງພຸ້ນ. ປີໜ້າປ້າບົວກໍຈະໃຫ້ລຸງພອນເຮັດຄອງໃສ່ໄກ່ສວນ. ນີ້ເຮັດແຖວຂ້າງນີ້ເຫັນນະ ຕາມດິນນະມັນພຽງລອກໂລດ. ສ້າງໂລດອີສົ່ງ ຫຍຸ້ງໆໆເລີຍ. ເຮັດຄືສູງໂພດ ເຮັດຢູ່ໄຮ່ນາ. ອ້າງເບິດເລີຍ. ເອົາ ໂພດ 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 ພີ່ນ້ອງ ກິນຄຳແລກຕີນັ້ນຕີນີ້ ບໍ່ແຊບ ນຳນັ້ນນຳນີ້ ຕັກເຂົ້າເທື່ອທີສາມແລ້ວຈ້ະ. ອີ່ມເຮົາແລ້ວບໍ່? ອີ່ມ ໃສ່ສອງຈອກ. ຈະກິນເຂົ້າຫຼາຍເດີ ວ່າຄືກິນກໍໄດ້ ມາຫາຄົນມັນບໍ່ອ້ວນ ກໍບໍ່ອ້ວນ. ອ້ວນໂພດຜູ້ ສີ່ຊັ້ນ ຊິໄດ້ຫ້າຊັ້ນ. ເບິດອ້ວນແລ້ວ ບໍ່ເຄີຍຮອດອັນນ້ຳໜັກ 50 ຈັກເທື່ອ. ກໍຊິເຂົ້າ 80 ແລ້ວເນາະ. ບໍ່ຮອດ 48 49 ນີ້ອຶດອັດແລ້ວ. ຮະ? 65 ດຽວນີ້ ຕະກີ້ນະ 67. 65 ນາຍົກບໍ່? ຕະກີ້ກະ ນ້ຳໜັກ ຄັນ 47 46 46 ຄັນ 48 49 ແລ້ວ ອຶດອັດແລ້ວ ບໍ່ໄຫວແລ້ວ ລົດແລ້ວ. ດຽວ 65 ນາຍົກ. ມັນບໍ່ເຄີຍ ນ້ຳໜັກຄົນນະ ສ່ວນມາກມັນຈະ 45 46. 58 59 ຕອນຂ້ອຍຍັງບ່າວ. ໂອ້ໂທ້ ມັນຍັງໜຸ່ມແມະ ດຽວເບິ່ງດູ ສະໄໝເຂົາເປັນບ່າວແມະ. 58 ສ່ວນຫຼາຍເລີຍ. 49. ບັດນີ້ກໍ 60 ແລ້ວ. 49 ຄືຈັ່ງວ່າໜັກເບິດກົ້ນ. ເປັນຫຍັງຄືມີສະໄໝນັ້ນສະໄໝນີ້ ເນາະ ສະໄໝຍັງເປັນສາວ. ກ້ວຍບໍ່ໄດ້ກິນກ້າງນະ. ຄົນບາງຄົນກັບເພິ່ນຄືກັນ. ເອີຍ ມາເນາະ ເຂົາເອີ້ນນ້ອງໃຫຍ່ມາໝູ່. ວ່າແລ້ວເຮັດຂອງໂປດລູກຊາຍບໍ? ບໍ່ໄດ້ເປັນລູກຊາຍຢາກ່ອນ ແມ່ນີ້. ເອົາໜ້າລູກຊາຍມາຂາຍ. ກິນເລີຍນະ ໄປກິນໄດ້ກໍອີ່ມເລີຍກ່ອນ. ຍາມມັນກິນຫຼາຍມັນກໍກິນຫຼາຍ ຍາມມັນກິນຫຼາຍມັນກໍ ປ້າບົວຊິຜັດແຊບບໍ່ຄືເຂົາຂາຍໃດ໋ ລົດມັນກົມກ່ອມ ຖືກປາກເຈົ້າຂອງ. ເຮັດກິນເຈົ້າຂອງຫັ້ນເນາະ. ຊຸດກິລາປະເທດໃດຄືງາມແທ້ ສີແດງ. ມັນຈັງ ສີແດງດອກຈານ. ສຳລັບສີແດງງາມມາກເລີຍ. ແດງສົ້ມ ສົ້ມ. ຕັດໄປເບີທີ 20 ໂອນນະ. 41 ມັນຫຍໍ້ມາຈາກໃສວະ? ສອງມື້ສາມມື້ແລ້ວໄປຈອມແມງຊອນ ສອງຄືນແລ້ວເນາະ. ສອງຄືນນີ້ ມັນໜາວ ມັນລົມຈັນກໍບໍ່ມາ ສູ້ມື້ໄປຊິໄປຈອມ. ຄົນເອົານ້ຳເຂົ້າເຫັນຕົວໜຶ່ງ ວ່າແມ່ນຈັກບ່າງແລ້ວນະ ເພາະມັນໄຂ່ນຳບໍ່ທັນຢູ່ພີ່ນ້ອງ ມັນໄຂ່ອອກລູກນຳບໍ່ທັນແຫຼະ ມັນມາກົວຢູ່ຈ້ະນະ. ຮຽບຮ້ອຍ ແລ້ວ ເຂົ້າເບິດໝໍ້ເລີຍເນາະ. ອາຫານເຂົ້າເບິດໝໍ້. ຫາຕອດປານິນເລີຍດຽວນີ້ ເບິດແລ້ວປານິນ ມີແຕ່ຕົວໃຫຍ່ ພໍແລ້ວ ກິນຫຼາຍແຊບຫຼາຍ ປາກະເບິດ ເປັນ ກິນໜ້ອຍແຊບໜ້ອຍ. ອຳລາພາຈາກກັນຈ້າພີ່ນ້ອງ ຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມພີ່ນ້ອງຈ້າ ໄປແລ້ວຈ້າ ຝາກເບິ່ງໂຄສະນາໃຫ້ປ້າບົວແດ່ເດີພີ່ນ້ອງ ໄປແລ້ວ ສະບາຍດີ.